ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ເຮືອນເນາະພີ່ນ້ອງເນາະ. ສາວຕຸກກໍເພິ່ງຈະມາແຕ່ເຮືອນແມ່ຍາຍຫອມເນາະພີ່ນ້ອງເນາະ, ເພິ່ງຈະພາກັນມາແຕ່ທ່ຽວບຸນເນາະພີ່ນ້ອງ. ມື້ນີ້ມີບຸນຢູ່ທີ່ບ້ານຂອງສາວຕຸກເນາະພີ່ນ້ອງເນາະ, ເປັນບຸນກອງເຂົ້າເນາະພີ່ນ້ອງເນາະ. ເພິ່ງຈະພາກັນຂຶ້ນມາເນາະພີ່ນ້ອງ. ຕອນນີ້ກະຍັງບໍ່ໄດ້ພາກັນອາບນ້ຳເນາະພີ່ນ້ອງເນາະ, ເພິ່ງຈະມາ ພາກັນມາຮອດເຮືອນພີ່ນ້ອງ ຍັງບໍ່ໄດ້ອາບນ້ຳເນາະ. ສາວຕຸກກໍເລີຍມາອັດຄລິບກ່ອນ, ອັດຄລິບແລ້ວໆກະວ່າຈະໄປອາບນ້ຳ ແລ້ວກະນອນເນາະພີ່ນ້ອງເນາະ. ສາວຕຸກມາອັດຄລິບຕອນນີ້ເປັນເວລາປະມານ 4 ທຸ່ມກວ່າໆເນາະພີ່ນ້ອງເນາະ. ແລະມາມື້ນີ້ກໍຄືເກົ່າຄືເດີມພີ່ນ້ອງ, ສາວຕຸກກໍໄປເຫັນຂ່າວຂອງທາງພໍ່ຄູສີວິໄລໄດ້ໂພສລົງເນາະພີ່ນ້ອງເນາະ ວ່າມື້ນີ້ພີ່ນ້ອງ ທາງພໍ່ຄູສີວິໄລຈະພາກັນເດີນທາງມາທີ່ປະເທດລາວແລ້ວພີ່ນ້ອງ. ຄືເພິ່ນໄດ້ໂພສລົງເນາະວ່າເພິ່ນນະຈະພານ້ອງໆ ພາຄອບຄົວສີວິໄລ ແລະ ນ້ອງທິດາລາວຕົວນ້ອຍຂອງເຮົານະ ມາຢູ່ທີ່ປະເທດລາວ, ມາປະເທດລາວແລ້ວພີ່ນ້ອງ ເພື່ອຈະມາແຈກເຂົ້າໜົມເຂົ້າຕົ້ມ ແຈກຜ້າຫົ່ມໃຫ້ກັບເດັກໆຢູ່ທີ່ປະເທດລາວເນາະພີ່ນ້ອງເນາະ. ຄືແບບວ່າ ພໍເຫັນແລ້ວລະກະຮູ້ສຶກຂອບຄຸນເນາະພີ່ນ້ອງເນາະ, ຂອບຄຸນທາງພໍ່ຄູສີວິໄລເນາະພີ່ນ້ອງ ທີ່ແບບວ່າສອນໃຫ້ນ້ອງທິດາລາວນະ ບໍ່ໃຫ້ລືມບ້ານເກີດເນາະພີ່ນ້ອງເນາະ. ພໍເຈົ້າຂອງໄປໄດ້ດີແລ້ວ ຍັງນຶກເຖິງບ້ານເກີດ ບ່ອນທີ່ນ້ອງເຄີຍຢູ່ເຄີຍອາໄສເນາະພີ່ນ້ອງເນາະ. ຄິດເຫັນຄວາມລຳບາກຂອງເດັກໆເນາະພີ່ນ້ອງ, ເພາະວ່າຢູ່ທີ່ປະເທດລາວກະມີຄົນທີ່ລຳບາກນີ້ກະຄ່ອນຂ້າງຫຼວງຫຼາຍເນາະພີ່ນ້ອງເນາະ. ເພາະວ່າບາງຄອບຄົວກະ ເຂົາເຈົ້າກະບໍ່ມີໂອກາດທີ່ຈະໄປຫາເງິນເພື່ອຈະມາສ້າງເນື້ອສ້າງຕົວເນາະພີ່ນ້ອງ, ເຂົາເຈົ້າກະຢູ່ບ້ານເພື່ອຫາຢູ່ຫາກິນຕາມທຳມະຊາດ ຫາຢູ່ຫາກິນຕາມມີຕາມເກີດຫັ້ນແຫຼະພີ່ນ້ອງ. ເພາະວ່າບາງຄົນເຂົາເຈົ້າກໍມີເຫດຜົນຫຼາຍໆຢ່າງເນາະພີ່ນ້ອງ ທີ່ບໍ່ໄດ້ໄປທຳມາຫາກິນ ບໍ່ໄດ້ໄປຫາເງິນຢູ່ທີ່ປະເທດໄທຄືຄົນອື່ນເຂົາເນາະພີ່ນ້ອງເນາະ. ແລ້ວພໍບາງຄົນທີ່ບໍ່ມີໂອກາດ ແຕ່ວ່າຍັງມີຜູ້ໃຈດີ ຜູ້ໃຈບຸນນະ ຫຍິບຍື່ນໂອກາດດີໆນີ້ມາ, ສາວຕຸກເຫັນແລ້ວ ສາວຕຸກກະມີຄວາມດີໃຈ ແລ້ວກະມີຄວາມສຸກ ແລ້ວກະຮູ້ສຶກຂອບຄຸນແທນຄົນລາວເນາະພີ່ນ້ອງເນາະ ທີ່ທາງພໍ່ຄູນະສອນໃຫ້ນ້ອງທິດາລາວນະເປັນເດັກນ້ອຍທີ່ຄ້ຳຮູ້, ເປັນເດັກນ້ອຍທີ່ຮູ້ຈັກຄຸນບ້ານເກີດເນາະພີ່ນ້ອງ. ເຈົ້າຂອງໄປໄດ້ດີສ່ຳນີ້ແລ້ວ ຍັງບໍ່ປ່ອຍໃຫ້ເດັກໆຢູ່ທີ່ປະເທດລາວ ຢູ່ທີ່ບ້ານເກີດນະ ລຳບາກເນາະພີ່ນ້ອງ. ນ້ອງກໍຄືຊິດີໃຈພີ່ນ້ອງ ທີ່ທາງພໍ່ຄູນະພານ້ອງເຮັດແຕ່ສິ່ງດີໆເນາະພີ່ນ້ອງເນາະ. ເພາະວ່ານ້ອງເອງ ສາວຕຸກເຊື່ອໄດ້ເລີຍວ່າ ນ້ອງເອງຈະນຶກເຖິງເດັກໆຢູ່ທີ່ບ້ານເກີດເນາະພີ່ນ້ອງ. ເຊິ່ງນ້ອງເອງກະແບບວ່າຈະນຶກເຖິງເນາະພີ່ນ້ອງ ວ່າເດັກໆຢູ່ທີ່ບ້ານເກີດລຳບາກສ່ຳໃດພີ່ນ້ອງ, ໂດຍສະເພາະອາກາດໜາວແບບນີ້ເນາະ ບໍ່ມີຮອດຜ້າສີຫົ່ມພີ່ນ້ອງ, ມີຜ້າກະຜ້າບາງໆເນາະພີ່ນ້ອງເນາະ. ມີແຕ່ຜ້າບາງໆ ເສື້ອຜ້າຊິໃສ່ກະແທບຊິບໍ່ມີພີ່ນ້ອງ. ບາງຄອບຄົວເດີພີ່ນ້ອງ, ສາວຕຸກບໍ່ໄດ້ເວົ້າລວມເນາະພີ່ນ້ອງເນາະ, ບາງຄອບຄົວເຂົາເຈົ້າກະມີ, ບາງຄອບຄົວເຂົາເຈົ້າກະບໍ່ມີເນາະພີ່ນ້ອງເນາະ. ແບບວ່າສາວຕຸກເຫັນແລ້ວ ສາວຕຸກຍັງຄິດອີ່ຕົນເນາະພີ່ນ້ອງເນາະ. ແລ້ວພໍມາເຫັນທີ່ທາງພໍ່ຄູເພິ່ນໄດ້ໂພສລົງແລ້ວ ແລ້ວກະສາວຕຸກກະດີໃຈເນາະພີ່ນ້ອງເນາະ. ຄືມີທາງ FC ນະ ເຄີຍໄດ້ເມັ້ນມາບອກສາວຕຸກເນາະພີ່ນ້ອງ ວ່ານ້ອງທິດາລາວຈະເດີນທາງມາທີ່ປະເທດລາວເນາະພີ່ນ້ອງເນາະ. ແລ້ວວັນນັ້ນກໍມາເຖິງພີ່ນ້ອງ, ສາວຕຸກເຫັນຂ່າວແລ້ວ ສາວຕຸກກະດີໃຈແທນຄົນລາວ, ດີໃຈແທນເດັກໆເນາະພີ່ນ້ອງ ທີ່ຈະໄດ້ຫົ່ມ ທີ່ຈະໄດ້ກິນຂະໜົມແຊບໆ, ທີ່ຈະໄດ້ຜ້າຫົ່ມໜາໆ, ເສື້ອຜ້າໃສ່ໜາໆເນາະພີ່ນ້ອງເນາະ. ເພາະວ່າຊ່ວງນີ້ກໍອາກາດຂ້ອນຂ້າງໜາວພີ່ນ້ອງ, ເຫັນແລ້ວແລ້ວກໍອີ່ຕົນສົງສານເນາະພີ່ນ້ອງເນາະ. ພໍເຫັນໂພສນີ້ ສາວຕຸກກໍດີໃຈເນາະພີ່ນ້ອງ. ມາພີ່ນ້ອງ, ດຽວສາວຕຸກຈະອ່ານທີ່ທາງພໍ່ຄູເພິ່ນໄດ້ໂພສລົງເນາະພີ່ນ້ອງເນາະ. ໄປພີ່ນ້ອງ, ດຽວເຮົາໄປອ່ານໂພສນີ້ໄປນຳກັນເລີຍເດີ. ນ້ອງ ທາງພໍ່ຄູເພິ່ນໄດ້ໂພສລົງເນາະ. ວັນນີ້ບ້ານສີວິໄລເດີນທາງ ສປປ ລາວ ບ້ານເກີດທິດາລາວ ໄປແຈກຂະໜົມ ແຈກຜ້າຫົ່ມ ເອົາໝໍລຳໄປໃຫ້ພີ່ນ້ອງຟ້ອນແກ້ໜາວຈັກບຶດກ່ອນ ວ່າຊັ້ນພີ່ນ້ອງ. ໂອ້ໂຫ ສະແດງວ່າມາລອບນີ້ນະ ທາງເດັກໆ ແລະ ທາງຄົນທາງໝູ່ບ້ານນະ ຈະໄດ້ຟັງໝໍລຳມ່ວນໆເນາະພີ່ນ້ອງເນາະ, ພາກັນອອກມາເຕັ້ນໂຍກຍ້າຍເນາະພີ່ນ້ອງເນາະ, ແກ້ລົມໜາວກັນເນາະພີ່ນ້ອງເນາະ. ແລະເຮົາກະແບບວ່າ ພໍເຫັນແລ້ວລະກະມີຄວາມສຸກແທນຊາວບ້ານເນາະພີ່ນ້ອງເນາະ ທີ່ຈະໄດ້ຮັບ ຄວາມສຸກຈາກທາງຄອບຄົວສີວິໄລອີກແລ້ວເນາະພີ່ນ້ອງເນາະ, ທັງຄວາມສຸກຈາກການໄດ້ຮັບເຂົ້າຕົ້ມຂະໜົມ, ຈາກການໄດ້ຜ້າຫົ່ມ, ຈາກການໄດ້ເສື້ອຜ້າງາມໆເນາະພີ່ນ້ອງເນາະ, ແລ້ວຍັງມາໄດ້ຮັບຄວາມສຸກຈາກການຮ້ອງເພງອີກເນາະພີ່ນ້ອງເນາະ. ມາພີ່ນ້ອງ ເຮົາກະມາເບິ່ງຄອມເມັນກັນເນາະພີ່ນ້ອງເນາະ ວ່າທາງ FC ແຟນຄລັບນະ ຈະດີໃຈສ່ຳໃດເນາະພີ່ນ້ອງເນາະ ທີ່ທາງພໍ່ຄູສີວິໄລນະ ພານ້ອງທິດາລາວກັບໄປບ້ານເກີດເນາະພີ່ນ້ອງເນາະ. ຈະມີຄອມເມັນຫຍັງແດ່ ດຽວເຮົາມາອ່ານໄປນຳກັນເນາະພີ່ນ້ອງເນາະ. ຄອມເມັນແລກເນາະພີ່ນ້ອງເນາະ ທາງ FC ແຟນຄລັບບອກວ່າ ເດີນທາງປອດໄພເດີຈ້າເນາະພີ່ນ້ອງ, ເດີນທາງປອດໄພນະຄັບ ທີມງານສີວິໄລ, ເດີນທາງປອດໄພຄັບ, ເດີນທາງປອດໄພເດີລູກເນາະພີ່ນ້ອງ. ແລ້ວກະມີທາງພໍ່ຄູເພິ່ນກະໄດ້ມາຕອບຄອມເມັນເນາະພີ່ນ້ອງ, ຂອບຄຸນພໍ່ກັບແມ່ຄັບ, ເດີນທາງປອດໄພໂດຍສະຫວັດດີພາບນະຄັບ ລູກບ້ານສີວິໄລທຸກຄົນເນາະພີ່ນ້ອງ. ຂໍໃຫ້ທຸກຄົນເດີນທາງປອດໄພນະຄັບ, ຂັບຂີ່ປອດໄພທຸກຄົນນະຄັບ, ເດີນທາງປອດໄພນະຄັບ, ເດີນທາງປອດໄພນະຄັບ. ໂອ້ຍ ສ່ວນມາກຈະມີແຕ່ຄອມເມັນທີ່ອວຍພອນໃຫ້ທາງຄອບຄົວສີວິໄລເດີນທາງປອດໄພເນາະພີ່ນ້ອງເນາະ. ນີ້ ຢາກໄປທ່ຽວນຳເດີຈ້າເນາະພີ່ນ້ອງ. ພໍ່ຄູເພິ່ນກໍຄອມເມັນມາ ມາ ມາ ແມ່ແຕັກ ໄປທ່ຽວບ້ານທິດາລາວນະພີ່ນ້ອງ, ເດີນທາງປອດໄພນະຄັບ. ນີ້ ສ່ວນມາກຈະມີແຕ່ຄອມເມັນທີ່ອວຍພອນໃຫ້ທາງພໍ່ຄູສີວິໄລເດີນທາງປອດໄພເນາະພີ່ນ້ອງເນາະ, ມີແຕ່ຄອມເມັນທີ່ດີໆທັງນັ້ນເນາະພີ່ນ້ອງເນາະ. ສ່ວນມາກກໍຈະມີແຕ່ຄອມເມັນທີ່ອວຍພອນຂໍໃຫ້ທາງຄອບຄົວສີວິໄລເດີນທາງປອດໄພກັນທຸກຜູ້ທຸກຄົນເນາະພີ່ນ້ອງເນາະ. ແລ້ວກະມີຄວາມສຸກ ແລ້ວກະຮູ້ສຶກຂອບຄຸນທາງຄອບຄົວສີວິໄລເນາະພີ່ນ້ອງເນາະ ທີ່ແບບວ່າພາແຕ່ນ້ອງທິດາລາວນະເຮັດແຕ່ສິ່ງດີໆ ທຳແຕ່ສິ່ງດີໆເນາະພີ່ນ້ອງເນາະ. ແລ້ວເຮົາກະມາຄອຍເບິ່ງກັນໄປພີ່ນ້ອງ ວ່າທາງພໍ່ຄູນະຈະພາທາງນ້ອງທິດາລາວ ແລະ ຄອບຄົວສີວິໄລນະ ເຮັດກິດຈະກຳຫຍັງແດ່ຢູ່ທີ່ປະເທດລາວເນາະພີ່ນ້ອງເນາະ. ເຮົາມາຄອຍເບິ່ງຄອຍຊົມກັນໄປເນາະພີ່ນ້ອງ ວ່າຈະມີຫຍັງແດ່ໃຫ້ເຮົາຕື່ນເຕັ້ນ ຫຼືວ່າຈັ່ງໃດເນາະພີ່ນ້ອງເນາະ. ເຮົາກໍມາຄອຍຊົມ ມາຄອຍໃຫ້ກຳລັງໃຈທາງຄອບຄົວສີວິໄລເນາະພີ່ນ້ອງເນາະ. ແລະ ສາວຕຸກເຊື່ອໄດ້ເລີຍວ່າ ແຕ່ລະຄລິບ ແຕ່ລະຄລິບນະ ຄືທາງຄອບຄົວສີວິໄລນະ ຈະພານ້ອງທິດາລາວນະ ລະລຶກເຖິງຄວາມຫຼັງເນາະພີ່ນ້ອງ, ບ່ອນທີ່ເຄີຍຢູ່ ບ່ອນທີ່ເຄີຍອາໄສເນາະພີ່ນ້ອງເນາະ, ເຮັດໃຫ້ນ້ອງທິດາລາວນະມີຄວາມສຸກໃນການກັບມາຢ້ຽມບ້ານຄັ້ງນີ້ຢ່າງແນ່ນອນເນາະພີ່ນ້ອງເນາະ. ເຮົາກໍມາຄອຍຊົມພີ່ນ້ອງ ມາຄອຍຊົມກັນໄປວ່າທາງພໍ່ຄູຈະເຮັດຄລິບຫຍັງມາໃຫ້ທາງ FC ແຟນຄລັບຂອງນ້ອງທິດາລາວມາຕິດຕາມດາລາຕົວນ້ອຍຂອງເຮົາເນາະພີ່ນ້ອງເນາະ. ສາວຕຸກເຊື່ອໄດ້ເລີຍວ່າແຕ່ລະຄລິບຈະເປັນຄລິບທີ່ຕື່ນເຕັ້ນ ແລ້ວກະລະລຶກເຖິງຄວາມຫຼັງຂອງນ້ອງທິດາລາວຢ່າງແນ່ນອນເນາະພີ່ນ້ອງເນາະ. ຫຼັງຈາກນີ້ເຮົາກໍມາຄອຍຊົມຄອຍຕິດຕາມກັນຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.